ቅብለት ተለፍዝዮን ኤረትርያ፣ እግል ዮም ምሴት 23 ጃንዋሪ ሰነት 2023 ዱሉይ ለሀላ አክባር እቀርብ እግልኩም። አክባር ለቀድም እግልኩም አድም ሳልሕ ሐሪሽ አነ። ካብ አርእስ አክባር እግል እብደር። መጅልስ አቅሊም ግብለት 21ይ እጅትመዕ ወዳ። እስብዳልየት ኦሮታ እት ከደማት ሻዐብ ክምሰል ጠወረት ሸርሐ። አትሌት ራሄል ዳንኤል እት ቤልጁም እተ ወዴቱ ብድረ ሰዐይ አወላይት ፈግረት። ሕልፍ ኔቶ አስክ ዩክሬን ደባባት እግል ልንዳእ እተ ዐለ ስታቱ ክላፍ ወዳ። ሩስያ ሰፊር ኢስቶንያ ምን ዐዳ እግል ልፍገር ቀረረት። ወዚር ካርጅየት ሩስያ ዲብ ግብለት አፍሪቅያ ዝያረት ወዳ። ምን አርእስ አክባር ዲብ ተፋሲሉ። ምጅልስ አቅሊም ግብለት እባ እምበል ሐማሌ እንጋብህ ወእብ ስሙድ እት ዐማር እንከድም እበ ትብል ስቅራት 21ይ እጅትምዑ ዲብ ዮም 21 ጃንዋሪ ዲብ መዲነት መንደፈረ ወዳ። ርኢስለ መጅልስ መምህር ወልዳይ ገብረ እተ ለአስመዐ ከሊመት፣ አደቃብ ወጠንየት፣ አምን ወድፋዕ ወጠን አስክ አሳስ በራምጅ ዐማር ትሩድ ወአድመኖት ስያደት ክምሰልቱ፣ እትሊ መጃል እሊ ህዬ ዶር አንፋር መጅልስ ምህም ክምሰልቱ ሸርሐ። ዲባ ሀይአት ተንፊዝየት ሕኩመት ወጀብሀት ሸዕብየት ለሐድረዉ እጅትማዕ፣ እትለ ሰነት ጎና ለሔሰ ከደማት ወለለአደምዕ አሽቃል እዳረት እግል ልትከደም እባ ለአተቅድር ጋራት ወእግል ልትነሰእ ለቡ ምስዳራት ተሀደገ። ምሽተርከት ዲባ ሀበዉ አራእ፣ ዲብ ከደማት እጅትማዕየት፣ መሐገዝ መዋሰላት ሐል እግል ልግባእ እግሉ፣ ሕዳን መትመዳት ከደማት ዓፍየት ወአላት ምህሮ እግል ልታመም እግል ልትከደም እቱ፣ እተይ መዳይን እግል ልዕቤ፣ መራቀበት እግል ትተረድ ወአብያት ጎማት መዳይን ለልትአሰስ እባ አርደት እግል ትጣፋሕ ተሐሰበው። ለመጅልስ ዲብ ደንጎበ በራምጅ ሕፍዘት ማይ፣ ሕፍዘት ዕጨይ ወአድዋር እግል ልትዐወት፣ ክለን እዳራት ደዋይሕ ሕበር እግል ልሽቀያ፣ ተድቢር ጣቀት እግል ልተላሌ፣ መባደረት ወመሻረከት ሸዐብ ዲብ ሕፍዘት ማይ ወትርበት ወገማል ህዬ እግል ቲዚድ፣ ክሉ አጅህዘት ሕኩመት ሕበር እግል ልሽቄ ለልብል አራእ ወፊናታት ሓለፈው። ሓክም አቅሊም ግብለት አሰይድ ሀብተአብ ተስፋጼን እብ ጀህቱ፣ መምሬሕ ወአዋጃት ሕኩመት ለኬደው ዲብ ሰይሖት ወደራይብ ሕኩመት ዲብ ወክዱ እግል ልትደፋዕ አንፋር መጅልስ እብ መስኡልየት እግል ልክደሞ ትወሳ። እስብዳልየት መርጀዕየት ኦሮታ ለትወሰከተ መቅደረት አዳም ምን ገብእ ወአላት ሻዐት እባ ለሀይቡ ከደማት ተቅይር ሰኒ ክምሰል አምጸት ሸርሐ። ናይ ዶሉ መስኡል ቅስም ሻዐት አሰይድ ሰለሙን ብርሃኔ እግል ኤሪና እተ ለሀበያ ሐብሬ፣ ለቅስም ምን ሰነት 2004 እባ ዐለ እቱ አላት ዲጂታል እብ ሐካይም ለትቀረረ መርመረ ንዛም አተንፈሶት ረአስ፣ ቅደት ሰረጣን፣ ንዛም ሽን፣ ሐቀቆት ነብራ ወብዕድ ክምሰል ወደ ሐበረ። ቅስም ራድዮሎጂ አላት ወኤምአርአይ፣ ሲቲ ስካን፣ እሻዓት፣ ኤክስረይ፣ ፍሎሮስኮፒ፣ ማሞግራፊ ወኦልትራሳውንድ እንዴ ገብአ እቱ፣ ምን አትኒን አስክ ሰንበት ንኢሽ እባ ለሀይቡ ናይ 24 ሰዓት ከደማት ክል አምዕል 170 ነፈር ልትከበት። ቀደም እለ ዲብ ሐቴ ኢነት እብ 16 ጠበቀት ምን 100 አስክ 150 ሱረት ለርኤ ለዐለ ከደማት ሲቲ ስካን፣ ዲብ ሰነት 2022 እባ መጽአ እግሉ አላት ሐዲስ፣ እብ 64 ጠበቀት ምን 200 አስክ 250 ሱረት እተ ተሀይብ ደረጀት ክምሰል ጠወረ ለሐብሬ እብ ተውሳክ ተፍህም። እሊ ቅስም እምበል እሊመ፣ ክል አምዕል ለለሀይቡ ከደማት ፈሐስ እግል ደረሰ ኩልየት ዕሉም ዓፍየት እብ ፍዕል ለለደርስ ቱ። እተ ቅስም ናይ ግረ መድሐራት ድራሰቱ ታብዕ ለሀለ ዶክቶር ዮናታን ሐጎስ፣ መጥመጦር አላትመ ዲብ መቅደረት አዳም ለትገብእ ክስአት ረአስማል፣ ዲብ መስተቅበል ናይለ ከደማት ዶር ክምሰል በ ሐበረ። እት ምህነት ራድዮሎጂ 30 ሰነት ለአሸቀ አሰይድ ሀብተ ሐጎስ ህዬ፣ ምን ወክድ ዲብ ወክድ እበ ነሱ ለጸንሐ ምህሮ ደረጀቱ እግል ልወቅል ክምሰል ቀድረ እንዴ ሐበረ፣ ሸባብ ራክማሙ ለህለው በክት ተዕሊም እብ ዋጅብ እግል ልትናፈዕ እቡ ወለአድረሰዮም ሸዐቦም እብ ቀልብ ናሴሕ እግል ልክደሞ ትወሰ። ፈሬዕ ውዛረት ዓፍየት አቅሊም ቅብለት በሐር ቀያሕ ምን ሰነት 2020 እስክ ሰነት 2022 ለሸቀዩ ወራታት እንዴ ጌመመ፣ ዲብ በራምጅ ሰነት 2023 ለለሀድግ እቱ እጅትማዕ ምን ዮም 16 እስክ ዮም 18 ጃንወሪ ዲብ ግንዳዕ ወዳ። እተ ሙደራእ ምዴርያት ፎሮ፣ ግንዳዕ፣ አፍዐበት፣ ባጼዕ፣ ሽዕብ፣ ገልዐሎ ወደሀለክ ክምሰልሁመ መስኡሊን መአሰሳት ዓፍየት ለአሻረከው እቱ ጌማም፣ ተቃሪር በራምጃት መንገፎ እማት ወአጀኒተን፣ ዳፍዖት ወአሳረዮት ለልዐዴ ወለኢልዐዴ ሕማማት ቀደመ ወተሀደገ እቱ። ደሐን ምጅተማዕ እግል ትትሐፈዝ እብ ዓመት፣ ሞት እም ወጅናሃ ቀደም ወግረ ወሊድ እግል ልትሸነክ ህዬ እብ ፍንቲት፣ ዲብ መጅተማዕ ለገብአ አትፋዝዖት ምነ ሀለዩ ወለዐል እግል ልወስክ ወክቱብ እብ ብዝሐ እግል ልትነሸር ክምሰል ለአትሐዘ ተሐበረ። መስኡል ለፈሬዕ ዶክቶር ሄኖክ ተክኤ፣ ለጌማም እብ ፍንቲት እበ ትደቀበ አግቡይ መትነዛም እግል ልትሸቄ ዲቡ ለሰደ ክምሰልቱ እንዴ ሐበረ፣ ዲብ ሰነት 2023 ዲብ ዓፍየት እም ወጅናሃ ወለኢለዐዴ ሕማማት መታብዐት ሰበት ገብእ፣ ሙደራእ ምዴርያት ወመስኡሊን እዳራት ደዋይሕ ዶሮም እግል ልቀድሞ ትላከ። ሙዲር ምዴርየት ግንዳዕ አሰይድ ዑመር ያሕያ ህዬ፣ ለልትርኤ መሓግዝ ሐል እግል ልርከብ፣ መጥመጦርለ እብ ውዛረት ዓፍየት ለልትሰርገል ወራታት እዳራት ወሸዐቡ ምኖም ለልጠለብ እግል ሊደው ዱልያም ክምሰል ህለው አከደ። ሙሽተርከት ዲበ ትቀደመ ተቃሪር እተ ወደወ ህድግ ዐመሲ ፍሕስ ንዙም እግል ሊደያ፣ ሐቆ ወሊድ ለትገብእ መታብዐት እግል ትተላሌ፣ ደዋ ህዬ ናይ መትነፋዕ ወቅቱ እንዴ ኢተምም እግል ልትወዘዕ ለልብል ወብዕድ አራእ ቀደመው። ሸባብ ምዴርየት ሐጋት መትነዛሞም እንዴ አደቀበው አርዛቅ ድዋሮም እብ ዋጅብ እግል ልታይኖ ናይ ዶሉ ምዲርለ ምዴርየት አሰይድ ናስር ዑመር አትፋቀደ። እተ ዲብ ዮም 16 ጃንዋሪ ምስል ሸባብ ሸቃላ፣ መስኡሊን እዳራት ደዋይሕ፣ ወካይል ሸዐብ ወጀብሀት ዲብ ፈን ለህለው ሸባብ ወአንፋር ልጅነት መሳኒት ሸባብ ዲበ ወደዩ ተጅሜዕ፣ አሰይድ ናስር፣ ሸባብ ምዩሎም እንዴ ፈረገው እግል ልጠውሩ እበ ወድዉ ካድም፣ ሰዳይት እዳረት ምዴርየት ክምሰል ኢትትፈንተዮም አከደ እሎም። እተ መናሰበት ተጃርቦም ለሓከው ገዳይም ምናድሊን ለሸባብ መትነዛሞም ምስል መርሐለት ለአትጠልቦ አዋይን እንዴ አትመሳነው እግል ለአደቅቡ አትፋቀደው። መስኡል ፈሬዕ መሕበር ሸባብ ወደረሰ ኤረትርያ ምዴርየት ሐጋት ሻብ በሺር መሐመድ እድሪስ እብ ጀሀቱ፣ መሕበር ለሸግቡ በራምጃት እግል ልትደቀብ ዶር ሰብ ሽርከት አጅህዘት እግል ሊዚድ ላከ። እብ ጀሀት ብዕደት ዝያድ 120 አንፋር ፈሬዕ ሸቃለ ሸባብ ምዴርየት ዐሰብ ዲብ ዮም 20 ጃንወሪ ዲብ አካናት ታሪክ ዝያረት ወደው። ለዲብ ጀብሀት ቡሬ ወድፍዓት ዱሕትም ለገብአት ዝያረት ክፋል ናይለ ዲብ ዮም 10 ጃንወሪ ለተአንበተ በራምጅ ሳምን ሸባብ ሸቃለ ክምሰልቱ እሙር ሀላ። እተ መናሰበት ወራር ወያኔ እግል ልፍሸል ለገብአት መዳፍዐት ለከስስ ሸሬሕ፣ እበ እተ ጀብሀት ሐርብ ለሻረከው አንፋር ቅዋት ድፋዕ ተሀየበ። አትሌት ራሄል ዳንኤል ዲብ ዮም 22 ጃንዋሪ ዲብ ቤልጁም እተ ለገብአ ሰዓይ አወላይት ፈግረት። ወለት 21 ሰነት አትሌት ራሄል እትላ ብድራ 8 ኪሎ ሜትር እብ 28 ደቂቀት ወ41 ሳንየት እንደ አትመመት መዳልየት ደሀብ ክምሰል ሰርገት ለከበር እብ ተውሳክ ለፍህም። ዲባ ቅርሲስ ለበዝሐ እተ ሓለት ጀው ለገብአት ብድረ ሰዓይ፣ አትሌት ራሄል ለሳደፈታ መደረት ወዲቅ እንዴ ሐልፈት መትዐዋታ፣ ምን ለዐል መትባድረት ስናታ ለወድየ ጋር ዐለ። ግራለ ብድራ አትሌት ራሄል ዲበ ሀበቱ ሸሬሕ ሰሕፊ፣ ለቅርሲስ ወለቤዕ ለብድራ ምንመ አክበደያ፣ እግል ትትዐወት እተ ክምሰል ከድመት ወእግል ተተላሌ ዱሊት ክምሰል ህሌት ሐበረት። አትሌት ራሄል ምስለ ዲብ ዮም 6 ጃንዋሪ ዲብ ኢጣልያ፣ ዲብ ዮም 8 ጃንዋሪ ዲብ ስፔን፣ እት ዮም 14 ጃንዋሪ ዲብ መንደፈራ ለሰጀለቱ ዐውቴታት እትሊ ወሬሕ እግል ራብዓይት ኢነታ መዳልየት ደሀብ ስርጊት ህሌት። እብ አሳስ እሊ፣ ዲብ ቀበት 36 ሳምን 1204 ንቅጠት እንዴ አከአለለት፣ እብ ደረጀት ዐለም ዲብ አወላይት ደረጀት እግል ትትረተብ ቃድረት ህሌት። አትሌት ራሄል ዳንኤል እትሊ ወክድ እባ ትረክቡ ለህሌት ዐውቴታት፣ ዲባ ምን ዮም 18 ፌብርዋሪ ለሰነት 2023 ዲብ አውስትራልያ ላልአነብት እድንያይ ሻምፕዮን ሰዓይ አከድን ክምሰል ትትባደር ለበጽሐተነ ሐብሬ ተአፍህም። ሓይሳም ወሓይሳት መተቅብለትና ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን ነርሕብ ብኩም። አንፋር ድወል ሕልፍ ኔቶ በህለት ቅብለት አትላንቲክ ደባባት ጥዉር እስክ ዩክሬን እግል ልንደአ ዲበ ፈግረ ኤታን እግል ልትፋሀመ ክምሰል ኢቀድረያ ትሸርሐ። እታ ቅድየት ፍንጌ አንፋር ድወል ናይ እማነት ፈርግ ክምሰል መጽአ፣ ምን ቅሩብ ለድወል ለዶሉ መተቅብለት ለሐብሮ ህለው። ጀርመን ሜርሐት ናይላ ሕልፍ ላታ አሜሪከ ደባባት ዲብ ዩክሬን አስክ ኢነድአት ህታመ ክምሰል ኢትነድእ ሕብርት ህሌት። እምበል ጀርመንመ ድወል ሕልፍ ኔቶ ለብዕዳትመ እንዴ ሸፍገያ ደባባተን አስክ ዩክሬን ክምሰል ኢነድአ ለሐብረ ህለያ። እግል ዩክሬን ለወድያሀ ሰዳይት ክምሰል ለአተላልያሀ ለትሐብር ፈረንሳመ፣ ደባባት እግል ትንደእ ክምሰል ትቀድር ድኢኮን፣ አስክ እላ ዲብ ቀራር ሳብት ክምሰል ኢበጽሐት እሙር ህላ። ሐርብ ዩክሬን ለአሳውር ለሀለ ሕልፍ ኔቶ፣ እተ ዐድ ናይ በላይን ዶላራት አስልሐት ክምሰል ነድእ፣ ምናተ ለአስልሐት እግለ ሐርብ ኬልሙ ክምሰል ሀለ ተቃሪር ለሐብር። አሜሪካ ሌጣ ዝያድ 100 ቢልዮን ዶላር ለልትዋገም ሰዳይት ዐስከርየት ዲብ ዩክሬን ክምሰል ነድአት ለልትዘከር ቱ። ለሐርብ ሩስያ ዲብ ከርዶን ዐስከሪ እግል ትእቴ ወድወል መውዳቅ ጸሓይ መካዝን አስለሐተን እግል ለአፍድያ በክት ዐቢ ክምሰልቱ ሰብ መቅደረት ዐስከርየት ምነ ድዋራት ለህይ ለሐብሮ። ሕኩመት ሩስያ ሰፊር ኢስቶንያ ምን ዐዳ እግል ልፍገር ዮም 23 ጃንዋሪ አማውር ሓለፈት። ሕኩመት ሩስያ እሊ እበ ከስስ ዲባ አፍገረቱ ሸሬሕ፣ ኢስቶንያ ድድ ሩስያ ለአመመ ዐገል ትተበዕ ክምሰል ህሌት ትሸኬ። ኢስቶንያ ብዝሐ ዲባ ዐዳ ለልትፈረሮ ዲፕሎማሲይን ሩስያ ምን 17 ዲብ ሰማን እግል ልንቀስ፣ ዲብ ሄለል ናይ እሊ ወሬሕ ጎና አማውር ክምሰል ሓለፈት ተቃሪር ዲብ ለሐብር፣ ሕኩመት ሩስያ ለምስዳር እንደ ሰቀት በሊስ ክምሰል ተህይብታ ተሐዝር ክምሰል ዐለት ለልትፈሀም ቱ። እብሊ ህዬ፣ ሐርብ ዩክሬን ምን ቀንጽ ወሐር ሩስያ ዲባ ዐድ ለዐላ ሰፊራ ትዳገን ለህሌት አዜ እግል ሰልፍ ኢነት ክምሰልቱ ተአመረ። ዕላቀት ሩስያ ወድወል ምውዳቅ ጸሓይ ሐቆ መትአንባት ሐርብ ዩክሬን ዲብ ተሐውን ክምሰል መጸት፣ እተ ልትሀደግ እቱ ለሀለ ወክድ ሩስያ ድወል ምውዳቅ ጸሓይ ለነስአያሁ ምስዳራት መኔዕ ወድግና ዲፕሎማሲይን በሊስ ክምሰል ተህይብ እቱ ተሐዝር ጻንሐት ተ። ወዚር ካርጅየት ሩስያ ሰርጌ ላቭሮቭ ዲብ ዮም 23 ጃንዋሪ ዲብ ጅምሁርየት ግብለት አፍሪቅያ ዝያረት እንደ ወዳ፣ ምስል ታንጃሁ ላታ ናሌዲ ፖንዶር እብ ክሱስ ዕላቀት ክልኢተን ለድወል ክምሰል ሀድጋ ትሸርሐ። ወዚረት ፓንዶር ዲባ ሀበቱ ሙእተመር ሰሐፊ፣ ዲብ አፍሪቅያ ወክለ ዐለም ለሳድፍ ደግሽ እብ ገበይ ሰላም እግል ልስከብ ዐዳ ዶራ ክምሰል ቀድም ዱሊት ክምሰልታ ሸርሐት። ህታ እብ ተውሳክ ዐዳ ዲብ ቀድየት ሐርብ ዩክሬን እትጃህ ክምሰል ኢትጸብጥ ወእብ ተህዲድ ወጨቅጥ መብደአ ክምሰል ኢትበድል እብ ድግማን አከደት። አሜሪካ ቀድየት ሐርብ ዩክሬን እበ ከስስ ዲብ ድወል አፍሪቅያ ትወድዩ ለህሌት ጨቅጥ ከብተ ክምሰል አለቡ፣ ሕኩመት ግብለት አፍሪቅያ ተሐመ ወተሐዝር ክምሰል ጸንሐት ለልትአመር ቱ። እሊ ክእነ ዲብ እንቱ፣ ዲበ መጽእ ወሬሕ ቻይና ግብለት አፍሪቅያ ወሩስያ ዲባ ወድያሁ ተድሪብ ሕበር፣ ሚሳይላት ጥዉር ለጾረት መርከብ ሐርብ ሩስያ ክምሰል ሻርክ ዲቡ፣ ውዛረት ድፋዕ ሩስያ ምን አዜ ትእምርት ህሌት። ሓይሳም ወሓይሳት መተቅብላትና ናይ እላ ሰዓት አክባር እግል አትምም፣ አርእስ አክባር እብ ድግማን። መጅልስ አቅሊም ግብለት 21ይ እጅትምዑ ወዳ። እስብዳልየት ኦሮታ ዲብ ከደማት ሻዐት ተጠውር ክምሰል አምጸት ሸርሐ። አትሌት ራሄል ዳንኤል ዲብ ቤልጁም እተ ወዴቱ ጅግረ ሰዐይ አወለይት ፈግረት። ሕልፍ ኔቶ አስክ ዩክሬን ደባባት እግል ልንዳእ እተ ዐለ እሉ ስታት ክላፍ ወዳ። ሩስያ ሰፊር ኢስቶንያ ምን ዐዳ እግል ልፍገር ቀረረት። ወዚር ካርጅየት ሩስያ ዲብ ግብለት አፍሪቅያ ዝያረት ወደ ሀላ።